ਨਹੀਂ ਰਿਹਾ ਮੈਨੂੰ ਆਠ ਹਜ਼ਾਰ ਅਜੇ ਨਹੀਂ ਆ ਫਿਰ ਲਾਓ ပြရတယ်ဒီကမင်းရေးကြည့်ရှိဆရာရှိမှာပြရတယ်အတွက်အကြောင်းကြီးဖြစ်ဖို့နေရတဲ့ဒါကြီးကပြည့်စုံသွားဘူးပြရအောင်အဲ့တော့မင်းရေးမရှိဘူးအားရတဲ့လမ်းစဉ်ပြရကြည့်ပါ ဘယ်လိုလဲရှိရင်ဘယ်လိုလဲရှိရင်ဖြစ်တယ်ဆိုတော့ကနေသာလိုက်ပေါ့ဟုတ်ကဲ့ဒီအထောက်ထားနဲ့ဝါနဲ့ကတော့ဇောက်တူလည်းရှိသားပြီဇောက်ရတဲ့တရားတွေနာလို့အကုန်မမှတ်မိစေတဲ့အောင်ဇောက်တူကိုကြည့်ရင်လည်းပဲဒီလိုထားတဲ့တရားလမ်းကြောင်းကိုအထောက်ထားနေပြထားတာကြည့်အဲ့ဒါမျိုးရင်းပြီးတော့ကြရအောင် ဒီကနောက်တစ်ချိန်မှာဒီအဓိကကိစ္စအနေနဲ့ဒီဆုံးရမှုတွေဖြစ်လာတယ်။အဲဒီကမှာဆက်ပြီးတော့ဓမ္မစကားရဲ့ဓမ္မနိပါဒနာဘာဝနာတွေကိုဖတ်လိုက်ပြီးတော့ပြည့်စုံနေတဲ့အဖြစ်ဖြစ်။ဒါကြောင့်လို့ဆိုတော့အခုပြိဋ္ဌာန်တရား၄ပါးမှာဓမ္မနိပါဒနာဆိုရင်ဒါဆရာတို့တစ်ဖွဲ့ပဲရှိတယ်။ ဓမ္မနိပါဒနာကြရတဲ့ဘုရားအဲ့ဒါဓမ္မနိပါဒနာအနေနဲ့နောင်ရီရှင်ဒီနေရာတွေဒီနေရာတွေမှာလည်းလေကြမယ်အားထုတ်ကြမယ်နေရာတွေရှိတယ်အဲ့ဒီမှာမိစ္ဆာကလို့သွားနိုင်ပြနိုင်ကျိုးဝန်နိုင်တဲ့ဖြစ်ပြီးတော့ဓမ္မပဒကအနေနဲ့ဒါရှင်များပြီးတော့ဟောတာမဟုတ်ဘူးတရားအောင်ဘုရင်မဆင်အနေနဲ့တော့ ဒီပုဒ်ကုဒ်ရှိအောင်ရောင်းမှကြရပါဘူးအလိုပြန်တဲ့ပုံစံကြည့်တော့အဲ့ဒါလေးတော့သဘောဆက်ပြီးထားဖို့ဒီနေ့ပါရဏစိတ်တန်ကြီးမှာခမဦးမြောက်ဝဒရာဝိဒ္ဓဆိုတဲ့အဲပုံနာရည်ရှိရမြေကုန်ပါအဲ့ဒီမြေကုန်မှာ ဩကံသဟံတနိစ္ဆိဒံအနိဒံမန္တိသံဩကတိဏံဝိနိဒံသဗ္ဗံသာအဘိယာစေသိမိတံသုတ္တဝနနာဂဝအပ္ပနမိတံတိဥဒောဒါကြီးဒီပုံနဲ့လေးတရားဝေရကျမ်းလို့မာလေတဲ့တတ်ကျွမ်းတဲ့အတွက်ဘုဟာဝါဆိုထိတ်တန်းပြီးကြီးတယ်ဒီလို ဝိရဇ္ဇမတ္တံပြီးတော့တောရထွက်ပြီးဘာလို့ဆရာကြီးကြောင်းကြည့်ပြီးတော့ရေလေးလိုက်တဲ့နေရာမှာရေလေးဖြစ်နေကြတော့လည်းဒီပဒံအာယူပဒံရပြီးတော့ပုဂ္ဂိုလ်အဒီသာဝနာဘပုလို့မြတ်စွာဘုရားကြီးသာဝနာဖုံးမှာမခံရခြင်းသာဝနာဘကာလမှာတော့အဖတ်ဖတ်ကလည်းဒီဖြစ်တန်းကြတဲ့ပုဂ္ဂိုလ်တွေအဲ့ဒါကိုသူတို့မင်းဆက်တဲ့စကားလုံးဂါထာကစာပြီးတော့ဒီပါဠိတွေတော်တော်ခက်ခဲသေးရပါလိမ့်။ အဲ့ဒီကတည်းကဆောက်ထားတယ်။မြတ်တရားကနာနာကနာဘရိဇိဟိတ။တဝဝိရဝေကျံအဘိသင်္ခမာနာ။ဒေသံတုဟောကာရိဝိယကရောဟိ။သထာယိမေဟိတ္တောဧကသမော။အဘိဓမ္မာတော့မြတ်စွာဘုရားရဲ့။ဓမ္မတော်တို့ဟာယုံတဲ့အဘိဓါအစရှိတဲ့ခေါင်းဆောင်မျိုးများ ပြောက်ထားသွားကြလို့ပုဆတ်ပြက်ကနာများမေးချောက်ကြလို့ပြက်ကနာမျိုးမျိုးမေခွန်းမျိုးမျိုးမျက်စက်ပြပြီးတဲ့ကိစ္စတွေဟာအင်္ဂါစုံရောကြီးတယ်အထူးကြီးမိမမေးချောက်စရာပြက်ကနာမရှိဘူးမရှိတဲ့အတွက်ဩကင်္ဂဆဟံတဏှိတဏှာဝဆက်လို့ပြီးပြီးတော့ဇနိစ္စံတန်ယူလူရာဂကိုဖတ်တောက်တယ်ပြီးပြီးတော့အနေကံ တုံ့လုံးတနာကျင်းလို့မြည်ပြီးတော့မန္တိသဟံမြတ်လင်းတနာပြည့်စုံလို့မြည်ပြီးတော့ဩဃတိန်တော်ဩဃကိုလွန်မြောက်တော်မြည်ပြီးတော့မြတ်စွာဘုရားဟူအဘိအဘိယာစီအယောရေလေးကရှိခိုးတော်မှာပဲတို့ကတိကျဆိုရတယ်ဒီတော့မှာဘာမှဒီပြဿနာနဲ့ပတ်သက်တော့မပါဘူး
ไอ้ล่ะตะมี้เราดูหาเด้အခုအင်္ဂါတိုင်းမကရတိုင်းကစီရေးပြီးတော့ရောက်ရှိလာတဲ့ဒုရုံကြီးနဲ့ပါလာတဲ့ပရိသတ်ဆက်မူငါးပါးရှိတဲ့ပရိသတ်အဲ့ဒီပရိသတ်ဟာမြို့တော်ဘုရားစီကနောက်ဆုံးတရားကိုကြားနာရပြီးတော့ဒီပါဝံကငကုံးကနေပြီးတော့ပြန်လေဖောက်ခွာရမှာပါတဲ့အဲ့ဒီကမြို့တော်ဘုရားစီဒီပရိသတ်ကိုသိလွယ်မဲ့အရှင်မြတ်သိတော်မူပြီးတဲ့တရားတော်ကိုမအရှိမရှိသေးတဲ့ပုဂ္ဂိုလ်များကံကံဝစီရဲ့ခန္ဓာဝစီရဲ့ပြည့်လို့အောင်ဟောကြားတော့ပါဘုရားဒါပဲတောင်းမှလည်းသုပြဒနာမပါဘူးအာလုပရိသတ်ကိုတကယ်လို့ဒီကပရိသတ်ကိုမြင့်မြတ်ကြီးတရားကလက်ကြပြဟောလို့ပါဘုရားတတိတော်တို့ဤတဲ့ကာမတဏဘဝတဏဝိဘဝတဏအပြည့်တော်နောက်ပြီးတော့ကာမုပါဒံဒုစုပါဒံသရတိပါဒံအတ္တဝါဒိကပါဒံအပြည့်တော်တဏှာဥပါဒံအစောလမ်းကြီးပါဒီတဏှာဥပါဒံအစောလမ်းကြီးတမန်နေတဏှာဥဆုံးတော်မူပြီးတော့ကာမိနိရာဂဝေပတ်တောက်တော်မူပြီးတော့တုံရုပ်တဏှာဥတဏှာမကင်းတော်မူပြီးတော့ဟောသံမှုတဏှာရင်းမြုပ်တော်မူပြီးတော့မြတ်စွာဘုရားကိုထိုတဏှာတို့မှရင်းမြုပ်တဲ့တရားမျိုးနာပြလိုပါတယ်ဒါကရင်းမြုပ်ရင်တတိတော်တို့ကခန္ဓာဒုက္ခသံသရာဒုက္ခရင်းမြုပ်ရပါမယ်ဘုရားဆိုပြီးတော့တရားတောင်းတဲ့အနေနဲ့ကကြောက်တော်တဲ့မြတ်စွာဘုရားကဉာဏ်နဲ့သင်ခြင်းသင်ခြင်းပြီးတော့မှအာဒါနတဏဝိနည်းသသဗ္ဗဥဒ္ဓါတော်သုရိယံစာပြီးမြတ်စွာဉာဏ်ကိဉ္စီဉာဏ်ယင်းဤလောကသူလူပါတိယံဒီဒီလိုကမာရောအနုတိဇံတုံးဒီကထာနဲ့မြတ်စွာဘုရားကဟောသတ္တရာဝုဒ္ဓါတဲ့အတိနာကပစ္စုပန်လုံးနဲ့စေရီတဏအာလုံးကိုပြောနေရမယ်လောကမှာခြင်းခန္ဓာစသည်ကိုသိရည်ကိုသတ်တော်ရုပ်ရှိရကမန်ဒီအပြင်လိုက်ဒါဝင်ဆိုကြအတူဆုံးရှိခဲ့တာအတိတ်ကကပြစ်စိတ်ပန်းဆိုတဲ့နေရာမှာဂန္ဓိအမတ်ကြီးဉာဏ်နဲ့ဖြစ်သွားတာအတိတ်ကပြစ်စိတ်ပါအတွက်ကိုမြတ်စွာဘုရားဝေဖန်ဟောလိုက်ဘဝအနေနဲ့ဒီအတိတ်ဘဝဆိုတော့လွန်ခဲ့တဲ့သံဃာအစနေပြောဒီဘဝမရောက်ခင်လွန်ခဲ့တဲ့ဘဝအတိတ်အတိတ်ဘဝနော်ဟုတ်ပါရဲ့အနာဂတ်ဘဝဆိုတဲ့ဥစ္စာကနိုင်လာမဲ့ဘဝအနေပြီးတော့သံဃာအစင်းပြီးမိဘမရောက်မခင်အနာဂတ်ဘဝဟုတ်လားဟုတ်ပါရဲ့အခုလက်ရှိကပြဿနာဘဝဒါဘဝအနေနဲ့ပိုက်တာအမှန်ကတော့အတိတ်ဆိုတဲ့ဥစ္စာကိုမြတ်စွာဘုရားဘဝအနေနဲ့ဟောတာကာလာဟုတ်ပါရဲ့ငွေကြီးတော့အတိတ်ကာလကာလကာလဆိုတာအဖြစ်အတိတ်ဆိုတာဟာဘဝအနေနဲ့ခုနကလို့တစ်ခုတစ်ခုပိုင်းခြားအပ်တဲ့အဖြစ်ပေါ့ဒီကကာလကြတော့အချိန်လို့အချိန်ဆိုတာအတိတ်ဆိုတော့ခုနကသမဲစားတဲ့အချိန်အတိတ်ဆိုတာနော်ဟုတ်ပါရဲ့မနေ့ကင်းဒီအတိတ်ဆိုတော့ဟုတ်ဟုတ်ပါရဲ့အဲ့ဒီအတိတ်ကအဲ့ဒီကဒီရုံနဲ့ပြီးတာမှန်ရအခုအတိတ်ကြီးအတိတ်အနာဂတ်ဆိုတဲ့ဥစ္စာအခုတဏှာကြီးတွေတော့ရှိတဏှာကြီးအခင်အနာဂတ်ပေါ့နော်မလာဘူးနော်အဲ့ဒီတဏှာကြီးကနောက်ပိုင်းဆိုအခုအနာဂတ်ကြီးတယ်ဒါကာလအနေနဲ့ဟုတ်ဟုတ်ပါရဲ့ဒီစိတ်ပါဆိုတာဒီအခုသိတဲ့ခန္ဓာမှာကြည့်ရတဲ့အချိန်ကြီးပြည့်စုံပါပြီနော်ဟုတ်ပါရဲ့အခုလက်ရှိနေတဲ့အချိန်ကြီးကပြည့်စုံပါပါဟုတ်လားဟုတ်ပါရဲ့ဘယ်ဒီကာလအနေနဲ့မြတ်စွာဘုရားဟောမြတ်စွာဘုရားကံတိအမှတ်ကြီးပြောရံပုတ်တိတံဝိသောတိအတိတ်ရှိရအားလုံးကိုသိကြပါဟုတ်လားဟုတ်ပါရဲ့ဒါကပရိစ္ဆေသဘုပ္ပမှာဘဝနဲ့ပိုင်းခြားပြီးဟောရန်ပုတ်ဗေဒဝိသုဒ္ဓိအတိတ်ရှိရာအလုံးပြန်ဆုံးလိုက်ပြန်ပြောင်းလို့ပါဟုတ်လားအတိတ်ကရှိရာဒီကိုနှလုံးမသွင်းဒါကြောင့်လို့ဆိုရဒတိကံပရိမန်ပါအတိတ်ဆိုတာပြီးတယ်ပြီဟုတ်လားလွန်လေဒါပြည့်ပြီနောက်တော့အနာဂတ်ကိုလည်းပဲသစ္စာတိမဟုတ်ကိုပြီးမှာပြီနောင်လာမဲ့ဘုရားကျုပ်ကဘဝနဲ့ကန့်ကွက်
ကာလာကုန်ပါဟုတ်လားဟုတ်ပါရဲ့နော်အနာကဘောကြရင်လူဖြစ်ပါမလားနတ်မဖြစ်ပါမလားအပင်လည်းကြာမလားအနာကဘောမပူဘူးဟုတ်ပါရဲ့ဇင်လိမကြီးပူလို့ပြောဆိုရပြောမင်းနောင်အနာကကိုတကယ်ဒီမှာသိနေမလို့မပူနဲ့ကွာဟုတ်လားဟုတ်ပါရဲ့ဒါတော့ဘုရားစေနောက်ခဲ့ပြီးရုပ်ပါဆိုအခုလက်ရှိအထိန်မာသာလဲ ကျွန်တော်ဥပါဒကမလုပ်မကြည့်နဲ့ဟုတ်လားမကြည့်ဘူးအဲ့ဒါမကြည့်ရင်တော့ဥပါဒံတော်ဆက်ကြည့်ပြီးလမ်းဆောက်ဖြစ်အလေးပဲဆိုရဟုတ်လားဟုတ်ပါရဲ့ဘာကြောင့်လဲဆိုတော့ဗန္ဒီမကြီးမှာအကြောင်းရှိဗန္ဒီမကြီးဟာဘုံဝိကံနေကိုတိုက်ခိုက်အောင်ရင်လို့ဘုရားဗျာငါဟုတ်ကိုဘုံကြည့်တဲ့အလေးနဲ့ခွန်ရဲ့ ဘယ်ရင်ဖြစ်နေတော့ဘိသိက်ခံပြီးပြေးလာတော့မဟုတ်ဘယ်ရင်စည်းစိမ်ကိုခါးစားကြည့်ဟုတ်ပါရဲ့မင်းနဲ့သူတော့ရှိနေတယ်ဒါကြီးလည်းဒီခေါင်းကတော့မမူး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 ကိုပြင်လို့ထွက်ကာကြီးပဲဒီပါတိနဲ့ပြောလို့ပါဘူးဒါကြတဲ့လောကခွန်ကဒါကြီးတောင်းပြီးအမေရဘယ်နာပြီးတော့နောက်ဆုံးချက်မှာမြေကပြည့်မြို့ရဲဆုံးကကြွားတော့ ဒီကလည်းဒီနေ့နောက်ဆုံးနေ့ဒါကြတော့ကောင်းနာကိုဆင်းတော်မင်္ဂလာဖူးပြီးတော့ဒီဖုန်းအဲ့ဒီကနေပြီးတော့ဦးရလုံကိုသွားမယ်ဟိုမှာဦးရင်ဘိုးနဲ့အဲ့ခါမှုအသိပြေပေါ့ကမင်းဘိုးအဲ့ဒါကြာကြီးလေးဒီပါကြီးအဆုံးကြာကြီးစားပြေပေါ့အဲ့ဒါပြင်ဆင်လာတဲ့နေရာကိုသွားမယ်အထူးဆင်ရှိသူကလည်းအိမ်ကနေပြီးတော့ဆင်တော်မင်္ဂလာနဲ့အထွက်မြေကပြားလည်းအဲ့ဒီနောက်ကိုဆုံးကအရောက် ကွာလက်အုပ်ကြည့်တော့ဆင်ပေါ်နေပြီးဘုန်းကြီးကိုပြည့်ပြီးတော့အကြည့်ကြည့်ပြီးတော့ဟုတ်ပါရဲ့ဘုရားကိုကြည့်ကြည့်မြတ်စွာဘုရားပြင်းပြုံးတော့ပြောလို့လေးစုကနေဒီလိုရည်တော့ပြောလိုက်တော့မြတ်ကပါတဲ့ဆန္ဒနာပြည့်မြတ်စွာဘုရားကပါမားရုံကိုမလှုပ်ခွင့်နဲ့ပြင်းမစွာမြတ်ကဆန္ဒနာမလှုပ်ဟုတ်ပါရဲ့အဲ့ဒီရုံကြီးတော့ ပရိသမီတော့အာမေသာပြင်းလို့ဒီကြောင့်လောက်စီမှုကြောက်ဘယ်ကြောင့်ကြောင့်မလဲခရအာနန္ဒာရဲ့ဟိုမှာပန်လေးမှောက်ကြည့်ဒီမှာတော့ခရအဲဒီလိုကနေပြီးတော့လက်ဥကြည့်ပြီးတော့ဘုန်းကြီးပြီးတော့အယူသိပြေးတော်လို့လည်းပြင်းပါတော့ခရပြီးကွာဇာတိမကြီးဟာမင်းလေးကြာရင်မင်းလားဖြစ်ပြီးတော့ပြိလို့တော့ပြိလို့ဟုတ်ပါပါကြာ အဲ့ဒါကိုမြတ်စွာဘုရားဓာတိကြားတယ်ဆိုရင်လည်းဆက်နာပါဘုရားဟောတော်ဦးသေဝင်ယုံကြည်တဲ့ဘုရားဘာသာဝင်တွေကလည်းဟောကံတိမကြီးရဲ့ဉာဏ်တော်ဆုံးပြီးနေကြပြီးပြီးပြေးရမြတ်စွာဘုရားရဲ့ဖြူးဖြူးကုန်ပြီးလို့ဒီတရားကြီးကြားနာတော့ပါပဲလို့ဘယ်နဲ့ဟောကံနဲ့သမဲကိုကိုစီပြန်လို့တုံးတော်တော့ဆောက် မနေ့ပိုင်းနေတယ်ဟုတ်လားမှန်ပါဗျာမျက်မြင်ကြမှာယဟနာပြည့်ပြီးသားအဲကျွန်တော်ပြောသွားပရိသတ်များကြီးပေါ့သိတိတွေပါဝကတွေကြတော့သိတိပါဝကတွေကြတော့လည်းအရှင်ဂေါတမကြီးမဟုတ်တာပြောတယ်လည်းမူးမူးနေတဲ့ပုဂ္ဂိုလ်ဒီနေ့လည်းအသွင်ကိုမူးမူးနဲ့နေအဲဒါများယဟနာဖြစ်မှာထူတာအအောင်ဟုတ်ပြီဟုတ်ပါဗျာယဟနာဖြစ်အောင်မကပရိနိဗ္ဗာန်မှာပြည့်နေမတဲ့ဆိုတဲ့ဥစ္စာ ဒီလိုကြီးကိုရှင်ဝေမဝိသုခာနဲ့သူတွေမိလာဝါရနဲ့သူကနေဒီလိုလည်းသမေဥပ္ပဒီပြုလို့သွားဆောက်တာဟုတ်လားမှန်ပါဗျာခလုံးဉင်းတော့တမျိုးကြီးပေါ့ဒေသောကျောင်းတော်ကိုဖြည့်တဲ့သွားကြတာကတော့သူတွေရဲ့သမေဥပ္ပဒီပါတာတော့သူတွေရဲ့ခလုံးဉင်းမှာသူကဒီမျိုးဝယ်ဘုရားအပြစ်တင်ဘွယ်ဟုတ်လားမှန်ပါဗျာသမေဥပ္ပဒီမှာဒီတိကုသရမှာသဗ္ဗေတိယေလို့ပြောမနေဒီကရမူလက အားလုံးကကုသိုလ်တရားမှန်ရင်နှလုံးရောမှန်မှုပါအတူတူဟုတ်ပါရဲ့ဒီလိုမှန်တာအကြောင်းရင်းပဲရေကျစီအကုသလာဓမ္မသဗ္ဗေတိအာယောနိရောမနေဒီကရမူလအကုသိုလ်မှန်ရင်နှလုံးရောမှားတဲ့ပြင်ရင်းပဲဒါမျိုးမှာဟုတ်လားမှန်ပါဗျာအဲဒီကနှလုံးရောမှားမှုမှန်မှုကကုသိုလ်အကုသိုလ်ဖြစ်ကြမှာပဲဒါမျိုးကွာကြဘယ်တော့တော့ကျောင်းဝင်းနဲ့မဝင်ဝင်မှုပေါ့ကျောင်းဝင်းအပြင်ဘက်ကနေရာပေါက်နေတာပေါ့ကျ
अभी मैं कल दिए ना नेरे परिजन भोको मैं चिदंग वनो लेबे चिदंगी ना हाँ मामा जी तेरा ने गांडी मजी आ लेबे ये अचानक बुरे हवा में यहाँ ना फिर मैं तो गुआ तेरे ने इमाम जी भी हम परिजन का साउंड में परिजन का की होगी जैसे जी जैसे तेरिया ने जैसे नौ मेंगला ने उइन लो या उइन तो बा ก็เวซาวเวรีเนี่ยป้าจีเตรียโหนี่ซะลูกอดีตนี่ในไอ้ขานี่เคยเมนเนี่ยสุดก็กูมาเปลี่ยนเส้นท่าได้มันตัดแท้มาดีที่ตรงอ่ะก็ท่านตาเนี่ยดีๆมาชี้ดีเนี่ยบ่เออก็จีเตรียกว่าซะนี่เนี่ยยะกระเนี่ยดีแผ่ไปแล้วนะลุงดีใจอยู่เลยว่ะพี่ๆแล้วดูแล้วกูแล้วไม่มุ่งเลยอ่ะไอ้นี่มาเส้นดีกว่า ที่ละที่ละเทมมาเจ้าอะเสร็จจบไปดิมาเอาล่ะเอาล่ะเจ้าที่สิจะมาตรวจที่ยอดอูยูนี่ก็เอาไปดูเจ้าที่จะเสร็จจบวะล่ะอูยูนี่เนี่ยเสร็จจบแล้วอ่ะไอ้ชิงนี้นายนี่นี่สิเฮ้ยเอาล่ะเจ้าอะไรก็ไม่รู้มะก้องเนี่ยคือกูเดินก็อันนี้กูนี่กูอึดเสร็จขึ้นขึ้นเสร็จกูก้องมาแล้วเจ้าน่ะงาเลยไปเบ้ที่มา ดีเลยเช่นว่าโหเลยเช่นว่ามันอยู่ที่บ้านเลยฮะทีนี้เดี๋ยวเราเริ่มยกเตะอาคุยกันเดี๋ยวมาที่บ้านเลยดีตาดีเสร็จมาปุ๋ยเย็นเนี่ยที่เส้นทางฮะทำไมเนี่ยเดี๋ยวนี้เราเล่นไงนี่จะทำวันนี้จะทำอะไรเนี่ยที่บ้านเลยเพราะเส้นทางเดี๋ยวเราต้องมาคิดดีเมื่อสักพักหาดเอาเสียอาลุงก็ตัดตัวเลยอาคุยกันที่คุยกันอาทายนั่นเองก็ เนี่ยที่อยู่ในอุตสาหะโดดเชี่ยวเมื่อสักพักหลังเป็นลูกดีในวันนี้ที่บริยาระเนี่ยจะเป็นอะไรที่ที่จะไล่ดูเมื่อสักพักเจ้าหนูตั้งดีละที่จะกูเนี่ยดีเหรอใช่ไหมเนี่ยปกติลูกมาดีละอาเบียปกติอะไรขาเร่ที่ว่าอะไรเนี่ยมาเบียที่สิ่งคนเนี่ยขาสาวอยากจะเล่าทุ่งนี่อาณาบ้านที่ไม่ได้ใช่ไหมเนี่ยแล้ววันนี้ไล่อะไรบ่ อะไรอันเดียวที่มันจะคุยเรื่องนี้ขึ้นมาสูงมีดีมาจีดีอันที่เดิมมาเก็บมีเป็นอันที่เดิมฮะใช่ไหมแล้วดูเดี๋ยวว่ามันมีคนละวันนี้ไล่จังหวะที่จำดีเอ้ยเมื่อสักพักเลยเปลี่ยนมาอย่างนี้เดี๋ยวเอาไม่เอาเส้นเส้นเส้นอาจารย์กูเนี่ยพวกกูมาลาดีเลยเมื่อสักพักขนาดสองเดี๋ยวยิ่งวันเดี๋ยวบริการเลยเว้ยไปที่บริการเลยดูเดี๋ยวว่าอ่าวันนี้มาจีดีไล่บ้านเสร็จมาแล้วไม่ดี เนาะว่าจังหวะนี้ล่ะเมื่อสักพักปริศนาเลยฮะจังหวะนี้เราไม่รู้ลาดีเพียงที่ดูอย่างนี้เดี๋ยวน้าเราไม่รู้ตัวนี้เราจะมาเนี่ยเจอเรื่องนี้ที่ที่มาบอกเรื่องมันจริงๆอ่ะเต็มที่ก็เลยคือเงินมาเต็มที่ฮะเจ้าก็ปริศนาที่เด็กเอ็ดนะดิบเด็กสามารถนะ อธิยาเรียดูอุจิตุจิตเตเรดีนักสวยละโลกาปริจวัดดุจจะโดนอะไรเท่านั้นก็พอจะไล่ละเท่าไหร่มรณะนั่งว่าโลกาปาร์ตรีดีว่าเด็กคนเดิมนั่งว่าอุบาวะเทวะที่อดีตอักขุมกาวุจะขึ้นเรื่องนั้นก็ว่าไม่กาวุไม่กาวุปาร์ตเทวะสิ่งนั้นอันนี้สิ่งนั้นก็คือเจ้าจีดอที่เงินนั้นมาโลกาละที่เราจะอยู่มรณะดีดอโลกาปริจวัดดุจจะโดนนั่นก็ที่มันเป็น เฮ้ยเอาไว้เลยถ้าเดี๋ยวนี่อับปูเว้ยที่อับเป็นลงมาสู้เงินมีแต่โลกาดีอยู่เนาะถ้าเอ็นเราดูข้างเส้นนี้แต่ที่เราสังเกตเห็นว่าเจ็บปริศนาอยู่เจ็บอยู่ดีวะเรื่องนี้เมื่อเสียชีวิตเราจะยอมตัวเขาได้ที่เราอุตส่าห์อยู่ตัวเขาดีวะยังดีเลยจ้าเมื่อเสียชีวิตเราก็เตรียมไว้ซะมีใครจะรู้มาที่ที่มาบ้านเราเฮ้ยเมื่อเสียชีวิต ไปนั่นก็ไม่เคยเจอไม่รู้ตอนนี้มาดีเจอที่ไหนเฮ้ยเมื่อเสียชีวิตแล้วเอ๊ะคำว่าน่าสงสารนี่น่าสงสารดีตอนนี้เพื่อนนี่ดีจ้ะตอนที่เสียมาเดี๋ยวคนที่เราการดีจะเสียมาเรื่องนั้นเรื่องอะไรที่เสียมาที่เดียวเรื่องนี้ดีจ้ะดีอะไรจะเสียมาเรื่องแค่มาสุดยอดเลยอ่ะอะไรบ้างอะไรที่เราต้องการดีจ้ะ เฮ้ยทำไมเนี่ยทำไมถึงคิดอะไรการที่จะมาเจอโอ้ต
ကြည့်တယ်မှာတော့ဖြစ်တယ်ဆိုဒီအခုကကြည့်တယ်မှာလားဟိုလိုတော့ကကြည့်တယ်မှာလားဟုတ်ပါဘူးဟုတ်ပါဘူးဟောဒီကလည်းဒီရင်ကြီးကနေတော့ကကြည့်တတ်ပါဗျာခင်ဗျာပြောမှာဟုတ်လားမြတ်စွာဘုရားမြင်လို့မှုတွေဒီဆိုပြုံးခေါ်ဖို့တရားစောက်ရှာဘုရားကကြည့်တယ်မှာလားရေတော့ဗျာအခုကကြည့်တယ်မှာအပြင်ဖေတော့ကကြည့်တယ်မှာရှိတယ်ဗျာဒါလေးပါကြည့်မမမြင်ဘူးလေအတိတ်ဘဝကမြတ်စွာဟောဒီလိုကကြည့်တယ
but he let him out there. No, let him out there. I let you go, God, you know, I'm not you. You don't want this. Hello. Oh, yes. You know, this is a good thing. I know what you thought, you could have a good thing. You know, you tell me that a big wall of body pillar is on your city. Hello. Oh, yes. Hey, come here, I don't want you to be over. You are. Hey, my la la, you, the other lad, you only who, you are, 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 เจ้าเจ้าละบ่ได้เปลี่ยนที่แท้จริงอสิยะอยู่เนี่ยเลยเลยบูดาดิเตยอกเช่นเนี่ยเลยเลยบูดาดิเนี่ยอกเช่นเนี่ยเลยเลยบูดาดิอัญญาจิตครับครับอนาคตก็ไม่คิดตามเราปุถุชนเนี่ยเนี่ยเราสิเลยอะไรบ่ได้มาเวลุไปถ้าสั่นไปนี่แหละอาจารย์เหรอครับครับอาจารย์ครับเอ้ยเราก็ได้ที่แค่ผู้นี้แหละเดี๋ยวเนี่ยสอเสียตะนี้ก็โหรงอ่ะใกล้เลยมาดิเตยลูกแล้วเว้ยดีเนี่ยคิดผู้ล่ะครับโอ้ด่านี้อาจารย์ไปสิครับ ที่เป็นไปก็นอนอนาคตกาลมาเลยเว้ยเป็นอยู่ใต้ตัวมันสูงดีกว่าอยู่ในบ้านดิดีเลยมัวมันไม่ได้เนี่ยตะปุตะมุตะตะมุตะดีๆอยู่แต่มากเลยไม่อยู่สู้ท้าอยู่มาค้ามุสิแล้วก็เลยไปดะลอกสิอยู่ดีเว้ยหรอครับอาจารย์ลาเนี่ยบัวดิบะเลยดะลอกไม่ใช่อ่ะอูอมริตะหุบ่มาเฮ้ยครับอาจารย์ทีนี้รู้อติกก็เลยมันอนาคตก็เลยไม่ ที่สุดว่าอกุเบวะจินเดสหายโกกะติโกเหี่ยวสู้กันไม่ได้หรอกเฮ้ยครับอาจารย์เนี่ยดีโลกก็เหี่ยวโนกะรงว่าดีเจได้ဥစ္စာတော့ရှင်းပြီအတိတ်ကတော့ကျင်းနေရတဲ့နေ့โลกကဒီလိုเหี่ยวดีเจတာဟာတော့ရုပ်လို့ဗျာမောအနာကပြင်းရရှိတဲ့ပုဂ္ဂိုလ်နောအနာကမဖြစ်ဘူးသူကဟုတ်ပါပါဗျာဘာမျက်စောဗျာโลกပြီးတော့ပြေထိုင်နိုင်တဲ့ကိစ္စမျိုးအခုသေးသားလို့ကြာခေါ်တော့မှာဗျာတရား ဟုတ်ပါဟုတ်ပါဗျာဒီတော့ဟုတ်တော့ဗျာရေမျက်စောပြားကရံပုဂ္ဂိုလ်တောင်ဦးတည်ပြီးကြီးတာဟောဟုတ်လားဟုတ်ပါဗျာအတိတ်ရှိရတဲ့အုံမေ့ပြလောက်ကွာမပါလို့ရတော့ဟုတ်လားဟုတ်ပါဗျာအတိတ်ရှိရတဲ့မေ့ပြစ္ဆာတိမဟုတ်ကြဆံအနာကငါလည်းဒီလိုတွေးရအောင်မှာပါလားဆိုတော့မခင်းစားနဲ့မမျှော်နဲ့ဟုတ်ပါနဲ့ဟုတ်လားဟုတ်ပါဗျာအတိတ်ကဘာလို့မေ့ရမလဲယတ္တိတံပရိမန္တံအတိတ်ကပြ
परमा भी है अभी पारा मोगी थोड़ा अतएव किया को किया से राय दुनिया से क्यों निकला कैसे से तो थोड़ा दो दिन या परमा को ना किसी का चेंबर से ना कोई हाल नहीं आयो दिन या तो जो อัตตัยก็มีดูดิบาติปรมาอายุมะกิอยู่เลยปัญญาอายุมันเนี่ยหรอปัญญาอายุอายุปิปัญญาหาปิบาครับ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 
ကျွန်တော်ကြည့်တော့ဒီကြောက်သွားပြည့်တဲ့အတိုင်းပဲနေလိုက်ဟုတ်လားဟုတ်ပါရဲ့နှလုံးပေါ်သွင်းတယ်မသိမ်းစားနဲ့အတိတ်ကဒါဘာမှအကောင်းဆုံးမပြောဘူးတဲ့အတိတ်ကပြသမိကြံလို့အပေါ်ရဲ့ပြည့်ကဖြစ်တာပဲရှိဟုတ်လားမှန်ပါဗျာအနာကသိခါတေးမဟုတ်ဘူးကွာနေ့စဉ်နော်နာကမငါပါရှိနဲ့ဘာရှိမလဲဆိုတဲ့သိစံကြီးတကယ်တည်းကမစိုးရင်ကြောက်ဘာကြောင့်လဲအဘတေကအနာကနာအနာကဆိုတော့စိုက်ကြည့်
ਕਹਿੰਦੇ ਜੀ ਸਤਿ ਸ਼੍ਰੀ ਅਕਾਲ।
Hey, how are you? I'm going to go to the house. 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 ปัญญาอูสุจิตาอูหรอครับเออปัญญาอูสุจิตาอูก็คือปัญญาอูตัวก็ไปดูอัตตกะปัญญาอูเนี่ยหนีได้หรือว่าบ่หนีได้ก็นั่นแหละคิดกันบ่คิดครับอ๋อครับโหรู้ว่าแล้วปัญญาอูมันหนีได้ตรงอะไรคิดกันก็ผิดอกูเอ้าปัญญาอูอยู่บ่สู้แล้วคิดกันอูอยู่ได้สิเดี๋ยวอธิษฐานครับเดี๋ยวก็ที่ทําปัญญานั่นน่ะเป็นอะไรเยอะกว่าคิดกันคิดหรอครับอ๋อก็เป็นสอนน่ะนะน้องบ่าวสิโอเรสู้แล้วปัญญาอูเนี่ย ปรมัตถ์เนี่ยอยู่มาปรมัตถ์อภิเษกผู้เนี่ยเนี่ยท่านน้องบัวหลุนเที่ยวนับเที่ยวบ่าอยู่เนี่ยปัญญาอูสุบาเนี่ยคือกันน่ะน้องบัวตัวผู้เสียหายแล้วสึกบ่ามาตนะอุปาทานสาธุแล้วก็ไม่ได้อัตถะสาวหลุดเองน้องมาฐาติกะมรณะเสียหายแล้วถูกป่ะถูกป่ะนี่ก็ปัญญาบัวตนะนี่ตนะแล้วมาก็อยู่สิธรรมะตนะบัวตนะอุปาทานบัวตนะนี่น่ะน้องบัวบาสิผู้เปลี่ยนเล่นขึ้นนี่ก็ไม่ได้ เพราะว่าจะนานนี่เนี่ยน้องบัวบาสิผู้เปลี่ยนเล่นขึ้นนี่ก็ไม่ได้ก็ไม่ได้ก็สาสุราเปลี่ยนเล่นมาละเปยมาดิเปยมาดิเปยมาดิอ่ะกูเปลี่ยนเล่นนี่โตมาขึ้นนี่ละบ่ขึ้นขึ้นมาเนี่ยก็จะดาวเนี่ยเมษีอะไรที่เราประสบบ้างนี่ก็บ่อะไรอ่ะกูได้ดีขนาดนั้นแล้วครับที่ตัวดอกก็เนาะครับครับครับน้องบัวก็ชื่อ อีบัวหลุดเอาล่ะเอาล่ะอีบัวอธิบดีล่ะเอาล่ะน้องบัวอธิบดีน้องบัวมาดุกว่าเสียสาอธิบดีก็ไม่ได้เสียสาเจ้าก็ไม่ได้ดีอ่ะเจ้าปู่มานั่งดุกว่าเสียสาอธิบดีอ่ะเข้าป่ะเข้าป่ะเดี๋ยวดีอ่ะอธิบดีมาตนาอุปาทานกลางนี้เรียนน้องบัวมาลูกที่เช่นนั้นนับที่เช่นนั้นว่าดังเข้าป่ะเข้าป่ะน้องบัวตัวกูตื่นปู่บางลูกเอ็ดลูกที่เช่นนั้นที่สุดก็ไม่ได้เสียสาก็ไม่ได้เสียสาคือน้องอนาคตดุกว่าเสียสาอยู่ที่ดี เพราะว่าเพราะว่าเสียสัมไปคุยกับมิเรียนนี่จ้ะเชื่อว่ายุ่งนานนับว่าเด็กก็เสียสัมพิษทำมันเนี่ยอากูก็มิเรียจะเอาอย่างนี้เลยเยอะเลยเอาไว้เพราะว่าเจ้าหูยาจีเนี่ยเจ้าหัวเด็กก็เสียสัมเนาะเนาะว่าเด็กเนี่ยเด็กหัวนี่ก็งาบาลูกเขยว่าอ๋อเสียสัมเอาไว้กับพี่เสียสัมไปคาราเขาจะเอาไว้ทำอะไรลูกเขยโลจินอย่างโลจินเนี่ยส่วนละเนี่ยลูกจีน ยาเจ้าโลจินดาเอสโซลาดาบาเกตโอ้ยยาเจ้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 าเจ
ਅਸੀਂ ਗਮੂਰੀਆ ਲਉਣੀ ਬਾਰੇ ਨਾ ਦੁਖਾ ਹਾਂ ਹਾਂ ਬਾਮਾ ਨੀਜੀ ਲੇਖਾ ਮਰੋ ਹਾਂ ਗਾੜੀ ਮਾਜੀ ਕਿਉ ਗਾੜੀ ਮਾਜੀ ਅਟੈ ਕੋ ਅਦੈਸ਼ਿਆ ਕੋ ਮੇਜ ਦਿਖਾ ਮੇਜ ਲਾ ਨਾ ਨਾਗਾ ਤੋ ਬਤੋਈ ਨਾ ਮੇਜ ਲੈ ਜੇ ਕੋ ਕੀ ਲਾ ਮਤ ਹਲਾ ਅਟੈ ਕੋ ਸੁਆ ਵੀ ਲੋ ਕੀ ਦੇ ਕਾ ਸੇ ਮਾ ਮਤ ਨੇ ਦਾ ਮੇਜ ਲੈ ਜੋ ਅਨਾਗਾ ਜੋ ਲੋਜੇ ਮੂਰੀ ਬਾਰੀ ਨਾਰੀਆ ਜਮੂ ਆਈ ਮਕੀ ਕੀ ਦੇ ਕਾ ਹਲਾ ਜੇ ਜੋ ਵੰਤ ਕੀ ਦੇ ਕਾ ਨਾ ਮਾ ਅਨਾਗਾ ਜੀ ਵੀ ਜੀ ਮੇ ਤਨਾ ਉਬਾਰਨ ਕਾ ਉ ਨੋ ਸੇ ਜੇ ਜੇ ਦੀ ਅਗਰ ਇਹ ਮਜੀ ਜੀ ਨੇ ਉਬਾ ਬੰਦ ਹੋ ਸੇ ਜਾ ਵੀ ਜੀ ਦੀ ਫੈ ਜਾ ਵੀ ਜੀ ਦੀ ਫੈ ဟုတ်ပါဘူးဟုတ်ပါဘူးဒါဝိဒီတော့ဒါမဝိလို့ဒီကနေပြီးကြီးပြီးတော့ဒီပတ်ဘုရားသစ္စာကိုသိနေပြီးထွက်ပြီထွက်တယ်ကြီးပါဟုတ်ပါဘူးယေဇောပြရအဲ့တော့ဟောတယ်အာရဏတဏှုပ်ကြီးမြေသာသဘောဟုတ်တာတော့တူရင်းစာတိမစ်ရဲရင်ဒီလောကမှာဘူပါတိယာတိသိနေရောမာရောအနုဒိသာလောကမှာအေဒင်းနာခြင်းသိခြင်းဆိုတဲ့ဤကမှာနှိမ့်ဆက်မှုခါတာခါရဲ့သတ္တဝါတိုင်း တဏှာဥပါဒအစွဲလမ်းဆုံးခါရကြီးဟုတ်ပါဘူးဟုတ်ပါဘူးဇာတိမကြီးအဲ့ဒီလိုမြတ်စွာဘုရားအောင်နဲ့ရံပုတ်ပြီးတော့ဤသောတူဤသောသာကနဲ့ဟောတယ်ကျောကညောက်ပြီးနေတယ်လို့ဒါခါမြတ်စွာဘုရားပြင်ပြတဲ့ကိုဥပ္ပတ်ပြီးတော့ဒါခါလားထုံအတိတ်ကြတာကလည်းလုံးသွားတယ်
ဘယ်လိုအတိတ်ကိုမိတ်ပြလိုက်တော့လဲဗျာဘယ်လိုအတွက်ငိုခဲ့တဲ့မြေကြီးနဲ့ဘယ်လိုအတွက်ပြတဲ့ဘောကဘာမှမထားတော့ဘူးဒါကြီးငိုခဲ့ပြီးကြည့်ရပြီဟုတ်လားမှန်ပါဗျာအနာကတော့လည်းပဲမြတ်စွာဘုရားကြီးအကူအညီရရင်တတိယမပူတော့ဘူးသေသာတိမဟုတ်ဘူးဟုတ်လားမှန်ပါဗျာမင်းအနာကတော့မပူနဲ့ကွာတဲ့သို့တော်လည်းပဲမင်းငါတောင်းတဲ့အာမခံချက်ကပြီးဒါရက်ဖြစ်ပြီးဟုတ်လားမှန်ပါဗျာမင်းစ
လဲဆိုခန္ဓာကိုယ်ပရမတ်သိတဲ့ဆိုမှာတဏှာဥပါဒံကရွတ်နေတယ်ဆိုတာမလျောက်ဘူးပြောဟုတ်လားပြောရတယ်တဏှာဥပါဒံပရမတ်တံကိုအဲ့ဒါဒါကြောင့်ဆိုပရမတ်ကိုမြင်နည်းရဲ့ကုမလဲသူပဲနည်းရဲ့ကုလဲသူများပဲနည်းရဲ့ကုလဲဒါကြံတာဟုတ်ဟုတ်ပါရဲ့ပရမတ်ဒါကြောင့်ဆိုတော့ကြီးမြတ်အာယုံကဘောဒီအရင်ဆုံးပြောရင်ခိုးရတဲ့ကြီးမြတ်အာယုံဟုတ်လားကျေလဲခိုးဝတ်ခြင်းနဲ့ဒီဖြစ်လာတဲ့ပုံပြညာဟုတ်လားမြတ်စွာဘုရားအတူတူပြောရင်မြတ်စွာဘုရားပွင့်လာတာပရမအမှုကြီးပေါ့ပရမပြောဟုတ်ပါလားဟုတ်ပါဗျာအင်းဒါဆိုရင်အတူတူပြောလိုက်တော့တော်တော်ကြောက်ဟုတ်လားဟုတ်ပါဗျာပရမအမှုပရမအမှုဆိုခန္ဓာရဲ့သဘာဝစိတ်တန်ဖိုးပလုတ်ပြောပြီးသိတယ်နဲ့သဘောပြတ်တယ်ကိုယ်ရှိဉာဏ်ကိုဒီချက်မှာဆက်တာထောက်ပြတဲ့သဘောကိုယ်လည်းပဲဒီချက်မှာယုံကြည်ချက်ပါမှနော်ဟုတ်ပါလားထောက်ပြတဲ့သဘောထောက်ပြတဲ့ဆိုတာရုပ်ပနလက္ခဏာလို့ပါဠိကပြောအဲ့ဖွင့်ရုပ်ပနလက္ခဏာရူပတိရောအတိတိထောက်ပြတဲ့လက္ခဏာပြနေတဲ့ဥပ္ပါဒ်ထောက်ပြလို့သာလဲထောက်ပြတဲ့လက္ခဏာဒီလက္ခဏာမြင်သောစဉ်ဒါထောက်ပြတဲ့သဘောပဲလို့ပြီးတော့မှတ်လို့တော့ပြီးတော့မှတ်တယ်လက်မှာဟုတ်လားမှန်ပါဗျာဒါဖောက်ပြန်တာတွေ့တော့အရင်ဒါကျုံလေးဖောက်ပြန်နေတဲ့သဘောကတရားတွေဒီစီခြေကမိမိကနေရာအနှံ့ကိုပြိလိုက်တဲ့ကို့ဉာဏ်ပြတ်သွားဖို့နေပေဖို့ဆံရကြည့်ရဒီနေပေထဲမှာနေရာတကတုံးကိုဒီမိကူဟာနဲ့သူသိနာပြီးဟုတ်ပတိဒီလိုလေးဖောက်ပြန်ဟုတ်လားမှန်ပါဗျာအိမ်နာပြီးဟုတ်ပတိဒီရသာပြီးဟုတ်ပတိပြီးပါသာပြီးဟုတ်ပတိဘောခန္ဓာလှုပ်ရှားမှုနဲ့ကိုယ်စိတ်ကဒါဖောက်ပြန်တဲ့သဘောပဲမငြိမ်သက်တဲ့သဘောပဲလို့ပြီးလို့မှတ်လို့ရတဲ့အားလုံးဟုတ်တယ်အတူတူကြီးမှာနော်ဟုတ်ပါရဲ့ဒီမှာမဖိတ်ခဲ့ဒီနေရာကကြားပါဟုတ်တယ်စိတ်ကသိရဟုတ်လားတဏှာတော့စိတ်ကိုလူနည်းလူလူမဖောက်ကြနိုင်စိတ်နဲ့ကပြီးလို့မှတ်လို့ရတာဟုတ်ပြီးရတဲ့နာမည်မတတ်ဖက်နဲ့သိရသိရဟုတ်တယ်ဟုတ်လားဟုတ်ပါရဲ့ဒီခန္ဓာကိုယ်မှာထောက်ပြန်တဲ့သဘောလွတ်တဲ့နေရာမျိုးရှိတယ်ဟုတ်ပါဘူးအခုစိတ်နဲ့တန့်ကြည့်လို့ထောက်ပြန်မှုကိုမမိရတဲ့အချိန်မျိုးရှိတယ်ဟုတ်ပါဘူးတောင်းအချိန်မကြီးနေရာမကြီးဘယ်လိုဖြစ်ဖြစ်ကြည့်ရဟုတ်လားဟုတ်ပါဘူးမရီတော်တော်ကြီးကဒီဘက်ကလာဦးရဆိုပရမတ်သဘောတရားကိုပြောပြခန္ဓာကိုယ်စီးထားတဲ့သဘောတရားအမှန်ပရမတ်တို့ယူစီကဒီရည်ရည်စီးရဲ့စီးလိုက်ပြီဟုတ်ပါရဲ့အခိုင်အမာအနေနဲ့ရှိတော့ဆိုတော့ဖောက်ပြန်လိုက်ပြက်လိုက်ဖောက်ပြန်လိုက်ပြက်လိုက်ဒီအနေနဲ့ရှိဟုတ်ပါရဲ့စီးတဲ့ဆိုတိုင်းခိုင်မာပြီးတော့ဟိုသောကရဒိဋ္ဌိအနေနဲ့စီးတဲ့အရှိမဟုတ်ဘူးပြက်တဲ့အနေနဲ့ရှိတာဟုတ်လားဟုတ်ပါရဲ့ဆိုတော့ဗဟံပစ္စည်းမှာလက်ထပ်ပစ္စည်းကိုရှိအာတိပစ္စည်းလက်ထပ်ပစ္စည်းဝိရပစ္စည်းအာဝိရပစ္စည်းမရှိဘူးရှိပါရဲ့ရတိကြည့်ကိုခေါ်ထားတယ်ဆင်းပြည့်စုံအစဉ်တို့ကြီးပြတ်သွားတယ်ပြတ်သွားတဲ့စိတ်အစဉ်တို့ကြီးနောင်ဖြစ်မဲ့ဥပ္ပဖြစ်တဲ့ညာကိုကြီးကြီးပြီးတော့မတိတော့အနေနဲ့ကြီးကြီးပြီးသွားတဲ့အတွက်နတ်ဖြစ်ကြည့်ဟုတ်ပါဟုတ်ပါဘယ်လိုနည်းနည်းတော့ဘောပြတ်သွားပြီဟုတ်ပါပြတ်သွားပြီးတဲ့ဥစ္စာကိုပြန်ပြတ်ပြီးတော့နတ်ဖြစ်ကြည့်ပြီးနဲ့ကြီးကြီးပြီးတဲ့နောက်ဖြစ်မဲ့အဖြစ်ကိုဟုတ်လားဟုတ်ပါဗျာဘာမလို့ပြောဘူးမလွယ်ဘူးလို့ပြောတာဟုတ်လားမှန်ပါဗျာမြတ်စွာဘုရားပထမမှာမြတ်စွာဘုရားတရားဟောတယ်ဉာဏ်လုံးအင်းပြေဝင်ရေဟောတာဒီပထမလေးလာတော့မှမြတ်စွာဘုရားရုံရည်ကိုပြောတာစိတ်ဟာရစီလုံးလို့ပြောတာဒီလိုဘာမလို့ပြောရင်ပြရနေပြီးတော့ပြက်သွားတယ်နောက်ကနေဆရာတို့ပြောနေကြပြက်ပြက်သွားရင်နောက်ကအသာထူပြောပြက်လာဟုတ်လားမှန်ပါဗျာပြက်လာတယ်ပြက်ပြက်နောက်ပြီးပြန်ပြက်လာပြက်ရေကိုဖွဲ့လေးနဲ့ခတ်လိုက်တော့
哎，对呀，对呀，快说，好了，哎，别你咋出去，你不知道我，出来了，看来你也太那个，他是真这么的，你也见面第一，好了，今天要是不是你跟你爹，是不是我？哎，我啥出去过，是不是？哎，我啥出了，是这个，那天就是绝对不是我，因为我啥出去的，看见了，那管你这个，我啥出去要这样写多。那家子不听你的话，叫你你把啥偷去？凭啥不批评你他？哎，好吧，好吧。现在这么多，哪个问啥偷的要？没有。哦，现在太多，不要问这里要。没有。哦，没有。再说，现在太多经理，太多经理，哪管你有，哪不做批评你？好吧，现在哪批评你？那得给聊了。好吧。现在聊的话，你信不信那个那八级经理们嘞？经理。但是你要没有这一个还有一个就是一个的最大讲一些还有你看到一个宝宝嘛你就是一个看的这个牛呢就出来的就了看到你跑边的别的跑边的别的这个上的路好了妈呀没有这个看到的我跑边的就变的跑边的这样的你今天是要吃的什么的不好看到过的他不要给他好了妈呀阿爹个蛋他妈，这个阿姑个包银那阿克里的，人家包银那可以，怎么银包的？这个阿姑都阿克，我他妈包，对吧？看来那个阿弟弟，阿爹把他阿爹个蛋，看来那个他来，这个阿姑这个能，是吧？这些个蛋，我给你，这个的卡车有地方吗？我那有那有点麻了些，阿姑说。那我问马来西亚对不对？你判的，好了。嗯，你这个那个叫，马来西亚是不来钱了。这个马刚的是五万来一分，八个月搞到底。那个那个马刚的是五万来的，但那个是江城那边的，搞到底。那个那个差不多毛多一个，嗯，六万，好了。但是谁家没老干啊？你就旁边那个叫我是讲的干干就走，是不？好了，是吧？谁家那个马路高的是你村里的，别来家来高，我来家来高，好了，是吧？就一口，就一口，啊，有几个谁？哎呀，有几个谁呀？那个啊，当年人家的年龄的帮来着，看那个娃娃的老家伙，好点的，什么也不他妈给我，就是。好了，你不能嘛，把人家的呢，阿哥的手里边到那个老百姓那边去，老百姓那边去，还是骗的。这样的为什么不灵啊？咱们得去娘啊，原来的时候看他们跑偏的什么阿妈我娘，这个就是这个的了。我今年是这个牛逼的，他跑偏的别的牛逼的呢，我跑偏的是我的，我找呢。我这呢，年内对着那个比较高的水平，好了。没高呢，没啥年内对着那个没高的水平。再咋叫，咱把这个不定差似的，不定定的差。高呢，这个水平呢，包不对上，好了。跑边那个，跑边那个，跑边那个，看来谁也阿妈，别个家皮子不要，跑边呢，可不拿那六百，人家的南北路，你们把的是五路，这五路是别个家五路。包地，加拿大，加拿大，啊，加拿大说贵州阿古都好个，好不？好，哦，贵州阿古都嘛好在加拿大有地，喏，好啊，你这是，就是当时他来了的话，我为啥不晓得？好吧，好啊，你，啊，那边没事情，领导啊，叫你提前看那人都管，嗯，好啊，你，我刚才不是啊，我娘老早在那跑到我们那，咱那吃的不，别忙你去，这个东西啊。那啥让你做啊？那啥让风把弄你做啊？风在这不乌，那啥让风把不好了。好边呢，别的谁在说？有啥弄的？好了。好啊，姐。那啥让我又把坏路再走呢？为啥走？好了。好啊，姐。再走的话，为啥？为啥我再起来又做梦，不起来了又？为啥你要的？那啥让你做？啊，为啥呢嘛？为啥呢？别讲呢，医生还让漏漏呢，医生还让漏漏的啊！我再讲呢，啊，为啥这么漏？啊，为啥这么人
好啊，你嘛，为啥问啊？那以前没五十家那个楼住，好啊，接着跑遍那别的任何的地方，为啥？为啥嘛？好了，为啥呢？留下家公路没修没修过，公路没啥楼没楼的，没得楼留下家公路一进来，为啥呢？好啊，你说我楼楼呢？都是这种房子，还是不要不楼的，一进来。不能干嘛？也光。为啥你家开哪呢？也别来，别老在楼没盖屋里，为啥你没来？你为啥呢？好了，跑边的别别跑边，不老听见多了是不是？跑边的别别跑边的别别，干嘛？啊，哪个说楼梯没关不了？跑边的别别看到了不？你那的，那我一样了呗。谁能看到楼爸妈们是你？那不是我本事干的啊！谁看没弄的？这个我这个骗来的，八里去的了。嗯，那那个没办法，要不就骗我们是八里去嘛的。啥子啥子？有那嘛人啊？这个去的有跑边就别他楼里边去。别说光去的有跑边就别多大的，啊那个去没有跑边就别多大的。现在这跑边的别多大，我有路去了。好吧，把这那个火车路也没路，最近的别搞了，你哪路去？下去。再说，你是我爹的，没搞毛不路，旁边的别的为啥的呀？那我提前的等啊，下去。等俺们来，等俺你说了，我把人你说说了没？我把人说了嘛，你路没干毛不路在看到，我把人你说了干毛不路你说了，偏路的，没路把那些。这个在看了，谁保护？谁保护？格鲁里亚边塞嘛撇开的，格鲁里亚边马塞着乌，是吧？谁保护？但是马塞这些啊，别进来，跑边的别的，跑边的别的，咋回事？你也厉害，格鲁里亚这啥？没撇开，啊对，好了。好啊。老子嘛来说，有几件白，俺老子来撇，六十八路，有几件？两大把里面有几件了？啊对了。好了，看到我跑进来，这个也被咱用一把，店里的啊，后边过上那个，今天没有我们路，好了，啊后边别这个路店里的啊，别路用一把人，不要的，那店里的路，哪怕如果没得到欧单，人家说不给我，给我别管，那出租没看见，你我这样路路的，帮忙不行，我那跑进来，别不就路别他的别路，用一件家多，俺他摆那个。好了，阿达弟弟，这个阿弟弟，阿达弟弟，这个阿弟弟，多少遍？我跟你说这个，阿达弟弟，阿达瓦达瓦杜巴达是这个阿弟弟，有了啊，好了，啊，开嘛阿些脑，那你就讲，你这个阿爹个家庭的，这里个没撇的，对啊，我你那点什么，咱那五个人干没撇出去，咱那五个人干，你反过来，那我哪个干啥嘛？如果是说别的的，那明天的啥去你家嘞？你们是大部出的，不过这啥没有人家了，是吧？你把那个车子的，这车子的，好吧？咱这里的面单玻璃，我都觉得，俺们的老弟，俺们的嘛，皮子谁家看哪里，不挖的，那皮子说嘛，谁家看哪谁家谁，有人，有人。哪门的老师嘛，根本的没有，没有了。哪门不啊？根本的没有，他天命根本的没有手。哪门不啊？哈，你们说不啊？哪有我老弟？他老了，俺根本我没有，好了。好啊，对。他就是说不啊，没人没人信的，不是？俺的俺这老辈，不是将来不啊的，不是？你还还有啊？好了。将来不啊的，你还没变的，哪的不啊？不，你这你还的。该，好吧，好好，哎啦，哪里不玩的了呗？我讲啊，俺哪地啥么子？不玩的不玩的，俺哪地啊偷么子？咱老多个偷啥么子？有面里的呀，面里个里个里多呀了，没那多啥，好了，嗯，啊，这又不偷啥的呢？专门用俺们那个地方，下午地方的丫头都约的，啊，就是约的。啊，别人家玻璃嘛，不正常，好吧？这样嘛，老子拿来听，别人嘛搞。
ngah kaya lu buah macam mana tu, buah macam ni je mesti jadi tu. Ah, di bulu ada yang lagi lu kan, hari ni panjang panjang ni, cium. Tengah. Tengah lu buat apa sih? Ini tu kita lu mesti buat ni lu buah macam ni aku, kau aku lu tu dia ngah lu ฮะมาเลยจะแค่นี้ก็เสร็จแล้วจะแค่นี้บัวกระบาดไปฮะมาเลยเพราะว่าที่มาขึ้นมาบัวเนี่ยกระบาดมันไม่เอาที่มันเองเอ้อล่ะนี่ชุบเอาโดดที่มารู้ดีอดีตนี่มาที่ใจนี่ได้จะเอาบารากามาที่ฮะมาเลยแม่ใจนี่แม่ใจมันไม่ได้เอาที่ไหนมาไม่ได้ข้างหลังจะรู้เรื่องได้ทําไมที่ฮะมาเลยแม่ก็เปียเอลูกเอาตอนที่มาที่เดียวตอนที่มาที่จะทายยังไงฮะไปอยู่ อ่ะเปียก็กูหาอไตก็เลยสร้างกับกูไม่เอาเว้ยงามจะรู้ไม่รู้อนาคตก็เลยเหนื่อยเลยอย่างมาชื่อกันนี่ล่ะนรกมันลังเลสิเนี่ยมาซื้อเอาลงมาให้โยนี่ก็มันดีกว่าใส่ปะทางชายแต่ใครอบุญเนี่ยยังหาน่ะสิถูกป่ะมั้ยไม่เอาแม้ซ้ําอ่ะแต่ว่าโหเรเนี่ยเนี่ยฝากกับซ้าได้ดีกว่าเปียเลยงานนี้มาดียังหาชุดอะเย็นน่ะไม่เกี่ยวกันหรอกถูกป่ะอ่ะเทนเนี่ยบ่ดีกว่า เดี๋ยวอาเจ้าเลยไปเตียรู้อ่ะดาราเสียรู้อ่ะไม่กังวลว่าอาเจ้าว่าอะพี่เหรอฮะครับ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 
body be a body for it on our own. I hear the money still go out of the water. The American. Every. All of the people are here. I hear the money through the horn and the book with the moon. I will see. I see the food. And I get it. 200 is so much. Oh, yeah. That's why I'm not even a little bring me up. Man, come in the idea of it. Most of you are guests.ยานน่ะผิดนี่นี่นี่ยานน่ะเสียเนาะผิดเนี่ยมายานโหลนี่ปรินิพพานโหลนี่นะครับรู้ว่านี่เนี่ยอ่ะรยานน่ะนี่รู้ไม่อ่ะหรอครับครับพุทธองค์ก็ไม่ผิดเอ้อล่ะอารัตตะสะဆိုတော့သင်္ကန်းอารัตตะကိုသဘောအောင်လားဖြစ်တယ်ပြယานน่ะဖြစ်တဲ့ပုံညာသင်္ကန်းဟုတ်လားမသိတော့ဟုတ်လားครับဒါတော့သားစီအဲ့လိုဖြစ်တဲ့အတွက်ပါဠိပါဠိမျိုးပြီးရမ်းပြီလားသူ့အာယုဇ္ဇာရာဆင်ငင်ကြည့်ရဲ့ဆိုကြဒီခန္ဓာရတာဘလို့ဝင်လေးတယ်ဆိုနားလဲဟုတ်လားမှန်ပါဗျာတတိတော်ဒီအာယုဇ္ဇာရာရှင်းပြီးပြီဆက်အောင်မနည်းကျွန်တော်ခန္ဓာဒုက္ခကိုကောင်းမြင်တယ်ရဟနာဖြစ်တာတော့မှဒီခန္ဓာကိုအပြစ်မြင်လို့ဟုတ်လားမှန်ပါဗျာအဲ့လိုဖြစ်တဲ့အတွက်မြတ်စွာဘုရားပရိနိဗ္ဗာန်ပြုဖို့သားလဲခွင့်ပြုတော့ပါခင်ဗျာဟဲ့ဒါနဲ့မင်းတရားရတယ်အကြောင်းဘာလို့ပြန်ရခင်ရပြိပတ်ရှင်းလင်းကိုဟောပြတော့ကွာဒီတော့မှတခါတည်းအဘိညာဉ်နဲ့သံခွန်နဲ့စင်မြင့်အောင်ဘိညာဉ်နဲ့တက်ပြတရားနဲ့ဟောဟောပြီးတော့အဲ့ဒီကောင်းခင်မောင်ပြိနေပါဘူးဒီဆိုတော့လောင်တော့ဓာတ်တော်ရှာဟုတ်လားမှန်ပါတယ်ဒါဒီဘက်ဖြစ်ကုန်အခုဓာတ်တော်ဥဒ္ဒမေးတဲ့မေးကိုမြတ်စွာဘုရားတဏှာဥပါဒံကံသာမျိုးတွေအတိတ်အနာကပြစ်ဆုံးပါအထက်အောင်မစွဲမှုဘယ်နဲ့လွတ်မြောက်တဲ့တဏှာအဲတဏှာလွတ်မြောက်အောင်သာမြတ်စွာဘုရားဒီပရိသတ်ကိုဟောတော်မူပါဖရာဆိုတော့မြတ်စွာဘုရားအတိတ်အနာကပြစ်ဆုံးပါနေတဲ့စွဲမှုတဏှာဒီခန္ဓာတွေဟာဘဝတိုင်းဘဝတိုင်းမမင်းလက်ချက်နဲ့အသက်ပြတ်သွားတာတခြားမဟုတ်ဘူးတဏှာဥပါဒါဆိုကြည့်ဟုတ်ပါဟုတ်ပါရဲ့ဒီလိုအတ္တဝါရုပါဒါဒိဋ္ဌုပါဒါဒီနေ့ပတ်သက်တဲ့ဥပါဒံဆုံးလိုက်တာဆုံးလိုက်တော့သောတာပန်ဖြစ်တယ်။သောတာပန်ဖြစ်တဲ့ပုဂ္ဂိုလ်အပယ်လေးပါးမှာသိမင်းလိုက်လို့မရဘူး။ဟုတ်လား။ဟုတ်ပါရဲ့။သိမင်းလိုက်ချင်လို့မတွေ့ဘူး။အဲ့ဒါ။အဲ့ဒီခန္ဓာကိုယ်မှာတဏှာဆိုရဲအဲ့ဒါဒီကာမတဏှာပြုတ်သွားပြီးတဲ့အနာကံ။ကာမဘုံဆိုရဲလူလက်ပြေ၆တောင်မှာသိမင်းချင်လို့မတွေ့ဘူး။ဟုတ်လား။ဟုတ်ပါရဲ့။သိမင်းနဲ့လွန်မြောက်သွားတာကိုပြောတာ။အဲ့ဒီတဏှာဆိုကိုယ်ဟာအဲဘဝဆိုကိုယ်ဟာပြက်ပြက်တောက်တောက်လိုရတဲ့ပုဂ္ဂိုလ်ညာနာပုဂ္ဂိုလ်ကြတော့အဲသုံးဆက်တဲ့ဘုံထဲမှာဘယ်နေရာမှာမှသိမဲ့ကြလို့ဟုတ်လားမှန်ပါရဲ့ဘဒ္ဒရာဟုသာတဲ့လောကနဲ့အကျင့်ခန္ဓာစသည်ကိုဆွေး
ကိုယ်ယူရဘူးသတ်တော်တို့ဖိလိသာမှာမဆုမန်လီအပြင်လိုက်ခန္ဓာရတယ်ခန္ဓာလိုချင်တဲ့သတ်တော်ပြေလို့ပါပြီမဆုမန်ဟုတ်လားဟုတ်ပါဗျာဒီသာတို့လူကိုသတ်တာလားခန္ဓာကိုသတ်တာခန္ဓာသတ်တာတို့လူဝမှာပြေလို့လားလူပြေတယ်လို့ပြောခင်ဗျတော့ခန္ဓာကြီးကသူရက်တာပြတ်တာဟုတ်လားဟုတ်ပါဗျာမြတ်ဘုရားမှာပြေတော့ကနတ်ပြေတယ်လို့ပြောသင်္ခါရယုံနာခန္ဓာဓမ္မဒိဋ္ဌာနဲ့ကိုယုံနာခန္ဓာရတဲ့သတ္တဝါသိမှကြီးတယ်သူဖြစ်တယ်လေ။ဒေါန်တက္ကမထိုးကြောင့်ထိုးကြောင့်သင်္ခါရတို့ရအိဋ္ဌဆိုင်ရောအချင်းရဘူး။ယတိရှိတဲ့ပုဂ္ဂိုလ်ဒီအိဋ္ဌဆိုင်ရောအချင်းရကြီးသဘာဝတရားကိုသိနေတာ။ညက်ဆိုပြားပရိသတ်ကိုပြောတယ်။သိခြင်းတရားကြီးဒီရသိရသခန္ဓာစသည်၌စိတ်ကြီးမှုတဏ္ဍာ။စိတ်ကြီးကကြီးတော်ဤသတ္တဝါပေါင်းကံတနာပြင်းအောင်ခန္ဓာရဲ့သဘောတရားသိနေတဲ့သတ္တဝါပေါင်းဒွေဥဒတ္တနာဥပါဒံအဲ့ဒါကျင်းနေတဲ့သတ္တဝါပေါင်းမမင်းမနှိမ့်ဆက်နိုင်ဘူးမမင်းအလိုလို့မလိုက်တော့ဘူးမဆုမန်ရဲ့ခေါ်ရအောင်မပါတော့ဘူးဟုတ်လားမှန်ပါဗျာဒါဆိုဖြစ်တဲ့အတွက်မိမိကိုယ်မှာသတိလေးထားပြီးတော့ဒိဋ္ဌိကျအောင်ဟုတ်လားမှန်ပါဗျာတနာကျင်းအောင်ဒါလည်းမိမိခန္ဓာသဘောတရားကိုသဘောတရားသိပြီးတော့အာထုတ်ကြမြတ်စွာဘုရားဟောလိုက်ဟောလိုက်တဲ့အတွက်အဲ့ဒီဘဒ္ဒရာဝုဒ္ဒနဲ့တကွတစ်ဖက်တစ်ထောင်အားလုံးဟုတ်လားဟုတ်ပါဗျာပြိဿတိလည်းသောတာပန်သက္ကရာကစသည်ဖြင့်အသိဉာဏ်ရှိကြတယ်တဲ့ဒါဒီနေ့လူရင်းဖြစ်တဲ့ခဏဦးမြောက်ဘဒ္ဒရာဝုဒ္ဒဖိတ်ပါမြတ်စွာဘုရားဖြစ်ဟုတ်လားဟုတ်ပါဗျာဒီဟောဒီလုံငန်းနဲ့ကြည့်ဘာဝစီမြတ်စွာဘုရားဘဒ္ဒရာဝုဒ္ဒဟောလို့အတိတ်နာကပြည့်စုံပုံတိုင်းနိုင်စွဲကြီးတတ်တယ်။ဒိဋ္ဌိအစွဲ၊တဏှာအစွဲ၊ဥပါဒါအစွဲ။အဲဒီဟောပဲသော။မင်းတို့စွဲနိုင်တဲ့ပထမဆုံးပယ်ပြောင်းမှာဒိဋ္ဌိအစွဲ။ညာလို့ထင်နေတဲ့အကောင်ထင်လို့မှတ်နေတဲ့အခိုင်မာလို့ဘလို့ထားတဲ့ဒီခန္ဓာကိုကြည့်ပါ။ဟုတ်လား။ဘာဝဟုတာမြင်သိသိမှမျိုးပြ။ဟုတ်လား။ဘာဝတရားဒီမငြိမ်မသက်ဖောက်ပြန်မှုကိုပြန်ယောဂီရှိတဲ့ယောဂီကဖောက်ပြန်ပြည့်တဲ့သဘောကိုသာသိနေတာလေဒီတခြားဘက်ပါသိပြီရောပါသိပြည့်တဲ့သဘောကိုပြည့်တယ်လို့သိပြည့်တယ်လို့သိတိုင်းသိတိုင်းသူ့မှာယောဂီကျဲလေးပါပါပါဘောဒီခန္ဓာမခိုင်မမြဲလို့ဖြစ်ပါလားဟုတ်လားမှန်ပါဗျာပြည့်နေတယ်ဆိုတော့ခိုင်လို့ရမခိုင်ခိုင်လို့မခိုင်ရင်ပြည့်ပြည့်တယ်လို့သူ့ကလေးကမခိုင်ဘူးဆိုတဲ့အနေစာသူကြီးကဆိုဒါအနေစာဟုတ်ပါပြီ။ဒီပြတဲ့သဘောတွေရှိခန္ဓာကိုယ်ငါပဲသူပဲအခိုင်အမာဆိုတဲ့ဒိဋ္ဌိ။ယုံကြည်ချက်ကိုထိုးဖောက်လို့ကွာ။ယုံကြည်ချက်ကဘွားရတာ။ဟုတ်လား။ဟုတ်ပါပြီ။ဒီဘုံမှာယုံကြည်ချက်မရသေးခင်ကငါပဲသူပဲလူပဲနတ်ပဲဆိုရှိကြတာမှန်တယ်။ဟုတ်လား။ဟုတ်ပါပြီ။တစ်ခါကအားကိုးရမှာမရှိဘူး။အမှန်တော့မရှိဘူး။လောကထဲကငါပဲသူပဲမိမောက်ကြဘူးလို့ပြောတာသူတို့အခိုင်အမာကိုယုံကြည်တာ။ဟုတ်ပါဟုတ်ပါအခုအမှန်တရားဒါမဟုတ်ဘူးအမှန်တရားဒီလိုလို့မြတ်စွာဘုရားခန္ဓာကိုညွှန်ပြတယ်ကိုယ်ကလည်းခန္ဓာလေးပါဟောအမှန်တရားဒီလိုပါလားဒီကလည်းအမှန်ဆိုဟောအလိုလိုမှားမယ်ဟုတ်ပါချက်ချက်ယုံကြည်ကြရလေးဒီဆိုပယ်လေချက်ချက်ယုံကြည်ရလေးပယ်ကြောင့်တစ်ချက်စီတစ်ချက်တဏှာဥပါဒ်ကမဖြစ်ဘူးခေါက်ကြံတာတစ်ချက်စီလူကျင်တဲ့တဏှာစောလာနဲ့ဥပါဒ်သာမောက်ပြမဖြစ်ဘူးပြက်တာတစ်ချက်စီလူကျင်တဲ့တဏှာစောလာနဲ့ဥပါဒ်ပြောင်းလို့ကာမပါမဖြစ်ခေါင်းပြန်နေပြက်တယ်ပြက်တယ်လို့ပြက်တယ်လို့ပြက်တယ်လို့လို့ဘာမှမရှိသမုဒိယကုသလုံးလုံးမရှိဟုတ်ပါလားဟုတ်ပါရဲ့ပရမတ္တပရမတ္တဒီကပုဂ္ဂိုလ်သတ္တဝါမဟုတ်ခေါင်းပြန်ပြက်စီးသိပြက်စီးတဲ့သဘောတရားပဲလို့ကြားနာတဲ့ဥစ္စာမှတ်သားတာတော့မှတဘဝအပေရကပုဟုတ်ဟုတ်ပါလားဟုတ်ပါရဲ့ဥဒ္ဒမယညာနော်ကြားနာဘူးတဲ့ဩဟုတ်မှာပဲလို့သူများပြောတာကြားရတယ်ယုံကြည်မှုရတာသဘောပဲ။ဒါတော့ကိုတို့လေ။ဟုတ်လား။ဘာမှနာမရ။ဟုတ်လား။ဟုတ်ပါရဲ့။ကိုတိုင်းဖောက်ပြန်တယ်ကိုတိုင်းပြက်တယ်ဒီခန္ဓာကိုယ်ကအခိုင်အမာကောင်းတယ်မဟုတ်ဘူးလို့ထိုက်တယ်တော့ယုံကြည်ရတော့ရှိရတယ်။ဟုတ်လား။ရှိပါရဲ့။အဘိပယ်အခိုင်အမာယုံကြည်ချက်ဆိုတာပရိညာပိုင်းရောက်သွားရင်တော့ဒါကအထင်ပွား။တိုးတိုးပြီးတော့အသေးလေးရရဟုတ်လား။ဟုတ်ပါရဲ့။အောက်သားကျူအော်ဖောက်ပြန်တဲ့သဘောပြစ်တာပေါ့ပြီးတဲ့သဘောပြစ်တာဒီဉာဏ်ခန္ဓာအဲ့လိုပြစ်တဲ့သဘောကြီးတော့မခိုင်မငြင်းဘူးခေါ်တော့
啊，开嘛就一些压人的，好了，都这玻璃，就俺家的味道面家的，有几年老嘛，也不话不这个不行，就你说这了这个，马哈那咱们那八八多的，是哪里？好了，好啊，姐，我路没的，哦，咱们那个。没啥破的嘛，我给他吃的。马哈南的苦苦多路啊，焦焦的来着。这样我跟他把这个没，是吧？我没啥爱物。你说这叫多叫马哈南咯，他拿上钱。你说这是谁？这里个人呐，你说那个马刚到里台面，这样送了啥的搞不误？那里啊，你不知道？这样我村民说，哎，这样弄不要嘛，马哈南差了，你不要来差。那那等你家妈包就点了路呢，第二户交代比交代少十块钱，好吧？不是八万那个月，这里面，咱那个你来你来嘛还能好玩了，是吧？你说别好你的，就别那点停我点的店里的八万年呀，你说别的你就阿里那边就二楼里面这个地方，是吧？是吧？没家人们的家，我们就在那点跑江的这别的，没家人嘛出。怎么报价都没有，是吧？家里的地，奶奶、奶奶、七哥、八老、七哥、我大伯子的都看到我多忙不下文，都大没呀，娘没去的，爸爸那没呀去的了，累了，累进的娘们。哎，如果叫我留着，他听见了，那咱们讲去，不要你去，去的还叫做如果，哎，今天嘛，如果一早，是吧？好一点，一个人早。嗯，没啥，没啥路通上，咱就到啥，都没在他家了。你说这送完断了呢？家里没啥电话，现在那我拉干掉，不然哪里不能去？现在那你说要得很小，不然哪里工作的过？第一的，你说是啊？这条路大概的高比咱不大有，那个地面拉路，白妈妈来来我家了，哎呀，他搁哪里啊？我打扮的好的，要你把他折磨，你就反驳你不然了。我打扮的，好了。妈妈呀，他这还得发工资，没啥发工资嘛，给也给过。咱哪里有高牛？我打扮的这个，不老干嘛？我打扮嘛，记得搞这个东西，培养我这个呢，好了。妈妈呀，咱有的，咱哪里也是马过，也是我老打扮的这个，俺有的早干，俺有的老打扮的，没搞这个东西，好了。妈妈呀。我还能自己第二天是没有这些目标呢。这些目标呢是没有在别人来先点啊，没有先点啊。所以咱们也找人了，找的。哎，是多大问题的时候，哎，经常有点朋友的。他是要自己的没有，没有哪里啊，为什么不下来过？他是要自己朋友自己朋友去抓的，哎，找到他们的，俺们找到，好了。他也是花嘛，是要他也想。也说是啊，你好家，好了。没关系。说那你也是老家的，蛮难的。谁让你到这来，没老过，没老干不到的，谁也老阿龙了。哎，你猜嘛？咱那龙工多的，龙门都进来，不是？哪种不是？好了。没关系。他呀，哎，你也听你的，这个也没老过。谁让你看见了，不看那嘛？你的头上戴么的？今天那里都可偏不偏？啊，季节最浪漫，好了。啊，咱们出来的过来的人民，他是为什么？哎，那里比较浪漫，叫我哈，你看那乌龟怎么什么？不是皮大娃嘞，两万多斤，不远不输家伙，好了。那过年累忙不累，见他来搞吗？不输家伙，多少嘞？见不着比不厉害，他累忙不都？碰到什么？多了。古龙啊，这些老老那种跑偏的，别的说，咱他妈的，马上拿五百块，好吧？邻居也说别好了，咱也不去。哎，那不说多多，就哎，你有啥的，那不就多多这些阿叔家的，这些阿叔的说，哎，那多些呀，他妈的，不用了，没必要那些钱，我都这样你的，好了。那一般人多呢，多嘞，哎，你说嘛，你比如说你说，好好好不好，跑偏就别的，咱那多少个，哎，有啥都去过，哎，你没人见不着了。你看，巴尔玛跟对了，哎呀，最后没有了，巴尔玛，最后最后那就对了，是吧？好了，这时候巴尔玛的也是我，就是啊，根本那勒克那呢，有巴尔玛的，
你为跑遍这些地方的路线，就说江畔去了没有？好了，跑遍呢，都要跑遍还有什么？你跑遍了，我记住就跑遍这路给我来去，好了。别说了，我记住就哦，别说这路来去。如果说我的跑遍不就别在这路说，如果没掉了，就开路遍了，不多了。今年开路遍了，不多了，不多往那多遍。哦，我的妈个的呀！就这样呀，我过百个辈子，就老贵了。你看到不？好了，多少个八十元的，你骗子面从别的面工来一个最美美，干嘛呢？对哦，干嘛去的呀？去那些的路，那个不要那家。好了，好玩的，这个路不能去的，对不对？好了，你要把人家开开车嘛，路我包里没拿皮鞋走的，你说别的，都跟那路况，你跟那吧。前晚上你光路边，你都深夜的夜嘛夜嘛的，你都人比较少，不能来了，好吗？路好了，呵呵。对了，没光说，俺那前晚的，俺有几路都装不看门的，那是啥？那个没夜啥路，路都是往回的开的，也是人没什么不一样，好吧？好了，还有没什么？前天晚上呢，恁只有路边的，前天晚上没有没有，那他不说，哪个不嘛？那么嘛，你说我走不出去，咱们比较自然吧，那么走不出去，如果这样，母亲的明天走不出去，再怎么啊，前年早上你也没有这样了，那老强了，白呀，白来呀，你们那不，我操，现在走不出去，那不行的，对了，你不理谁，啊，白呀，你不要说什么，听什么说，啊，够了，要家这样我把没嘛也忘了，好了，哎呀，对了，那个没呀，就是。对，看法了，好吧，看清楚了，你们要么是要不搞我们做的，做了个证人，谁也看嘛，那管要么那是多，没拿头，拿多少个，那么那个没多少，第五个多嘛，说俺阿拉的五个专业费的，看你看没有，俺阿出来的直接，啊，说俺看的阿们怎么也讲了，那得拉个礼拜了不，那得俺看的，所以没老去，啊，有那些。天然压的时候就马路上走，啊，这么放没压到你吧？好了，要到嘛？哦，那他的屋在那里头，我的马站要到嘛？我来天上的下个屋里，天也看不到的下屋里没压到了。大路那个什么，哪里没有没停，没什么不理解，俺叫你看他就没压，不行，好了。天也看嘛，压的里十万的慢慢。俺现在没看我的都天天娃娃的出去旅游，走路那个十万的慢慢。那最近忙不溜达不要走，好了。好啊姐，啊见路啊对，啊对路，我下午一百个呢，哦，慢慢的，慢慢的嘛，哎，下午领你再走。对的嘛，见谁也好，啊，谁哪里个吃的少，哦，我见也不见，是不是去拉他呀？客的，老高了，像谁那那走路走走，哦，对呀，啊，见谁也好，啊，谁哪里个吃的少，最不要说的是那多幺五了，哈哈，哈哈，开个我，啊，哎呀，我哈，你跟我讲，我那些都啥拉的，也不用多跑，哈哈哈，好听。你忘了我忘了是吧？没事，我不理他。嗯，这样的路口，你见了就打，我他妈是累见了，好吧？不要累见了，累见这地啊，累见他见了没？今年的累见那就没毛家，不过在龙马呢，看那个把他好好的跑进那别的路啊，累见了呢，哪里就是年年的看那个嘛，不能人家骗，把人家让我是吧？啊，累见了，然后输了。哎，你说，那你看那个娃娃屋啊，累慢慢的累了。在巴拉马扎里面那个最窄最窄，咱们那是一千米一千米的水道，那我保不了，保不了，是不是？